དེ་རིང་ངེ་ཞའི་ཀ་སྐྱོད་ཞུ་ཅེས་པོ་ཏེ་ནེ་མདང་ང་ཏང་ཇོ་ཁང་ངི་ནང་ང་མ་བསོད་བདེ་མེད་དེ་སྤེ་ར་རིག་སོང་། ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ལ་དྭགས་ནང་པའི་ཚོགས་འདུས་ནང་དགོན་པ་ཚོགས་འདུས་སི་ཞུ་བའི་ཀ་མདང་ཉི་མ་གཅིག་གི་ཏེ་ནེ་འདོན་ཐང་མ་འདོན་ན་ཧ་ལམ་མི་200ཞིག་ཉི་མ་ཚེ་རེ་ཇོ་ཁང་ནང་བཞུགས་ཏེ་སྡོམ་པ་བཏོན་ནིན་མ་ཞི་བ་ནང་མཉམ་པོ་བཞུགས་ཏེ་ཡོད་པིན། ཏེ་ནེ་ཏེ་པར་བ་ཏེ་ནེ་བསོད་ནམས་དབང་ཕྱུག་སྐུ་མདུན་མི་འོ་ཏེ་མི་མང་སི་ཁྲོད་སྐྱོད་དོག། ང་ཞ་སྟིང་ཞིག་ནེ་མ་ནེ་པ་ཏ་མ་སོང་། ཅི་ཟེར་ན་མི་མང་པོ་འདུག་པིན། ཏེ་ནེ་ཁོ་གུན་ནེ་མཱསྐ་ཞལ་གདོང་ཀ་སལ་ཏེ་ཡོད་ཅེས་པེ་བཞག་སྟེ་ང་ཞ་བན་ཅིག་ནེ་མ་ནེ་པ་ཏ་མ་སོང་། ཏེ་ནེ་ང་ཞ་རྒྱུས་ཆ་ཅིག་ཏེ་ནེ་ང་ཞ་ཁོང་ལ་ཞུས་པིན། ཉེ་རང་ངི་ཏེ་ནེ་སཔོར་ཊི་ནང་ཉེ་རང་ང་རྒྱབ་སྐྱོར་ཅོ་ལ་ང་ཞ་ཚང་མ་ཉི་མ་གཅིག་གི་ཨི་ཀ་འདོན་ཐང་མ་འདོན་ན་བཞུགས་ཏེ་མི་ཚང་མ་ཏེ་ནེ་ཉེ་རང་ཅི་ཞལ་ཏ་མོལ་ཅེས་ཡོད་ན་ཚིག་གསུམ་མོལ་ཞུས་ཏེ་ང་ཞ་ཁོང་ལ་ཞུ་བ་ཕུལ་པིན་ལེ། ཏེ་སྟིང་ནེ་ཆུ་ཚོད་9འི་ཀ་ང་ཞའི་ཏེ་ནེ་ཨན་ཤན་བོ་ཚར་ཅེས་ཡོད་པིན། ཏེ་ཀ་ང་ཞའི་གསོལ་ཇ་རིགས་ནང་ཅི་ཏོང་རིགས་འདོན་ཅེས་རིགས་བཏང་སྟེ་ང་ཞ་ཏེ་ཀ་ནེ་ཚང་མ་རང་རང་ཁང་པ་ཆ་ཅེས་ཡོད་པིན་ལེ། ང་ལ་ཐག་བཅད་ཁན་ནི་ནང་བཞིན་མི་བན་ཅིག་ཆ་ཚར་ར་ཅིག་ཏེ་ནེ་ང་ཞ་ཚོར་ཅེས་ལ་མ་ནེ་དགོན་པའི་ནང་ཁུལ་ག་པུ་ལིས་མ་ནེ་མང་པོ་ཞིག་ཚང་སྟེ་ཡོངས་ཏོག། ཚང་སྟེ་ཡོངས་ཏེ་ཏེ་ནེ་བསོད་ནམས་དབང་ཕྱུག་མ་ནེ་ཟོར་ཟ་བར་དསྟི་ནང་མཉམ་པོ་ཅི་ཞུ་ན་ཏེ་ནེ་ཇོ་ཁང་ངི་སྒོ་བ་ཀུ་ལིག་བཅུག་ཚར་ཏེ་ཡོད་ཚུག། ཏེ་ད་ནེ་ལེ་ཏེ་ནེ་ཀུ་ལིག་བཅུག་སྟེ་ཡོད་པ་སང་ན་གྱང་ཀ་ནེ་ཁོང་ཁྱེར་ཏེ་ཏེ་ནེ་ཏེ་ཟུག་ག་ཁྱེར་ཏོག། ཏེ་བོ་མ་ནེ་བདེན་པའི་ཕི་ཡ་མ་ང་ཏང་བསོད་བདེ་མེད་ཁན་ནི་སྤེ་ར་སོང་ས་མ་རག་ལེ། ཏེ་ནེ་དགོན་པ་ཞིག་གི་ནང་ང་ཨི་བོ་ཙོགས་པོ་ཅོ་ཅེས་པོ་ཏེ་ནེ་ངའི་བསམ་པའི་ནང་ང་ལ་དྭགས་སི་ནང་པ་གུན་ཀ་ཚོད་ཆད་བཏང་སྟེ་ནོག་ས་མ་རག་ལེ། ཏེ་ཙོགས་པོ་ང་ཏང་ངའི་བསམ་པའི་ནང་ཚང་མ་ང་ཏང་མ་ཕེབས་ཤོག་གོ་ཤེས་ནོག། དགོན་པའི་ནང་ང་ཏེ་ཙོགས་མ་ནེ་དགོན་པའི་ནང་གལ་ཏེ་མི་ཞིག་སད་ཁན་ཞིག་ཡོད་པིན་ན་ཊེ་ར་རིསྚ་ཞིག་ཡོད་པིན་ན་པུ་ལིས་ཡོང་ནང་འགྲིག་སྟེ་ནོག། ཅང་མེད་པ་མི་ཚང་མས་ཏེ་ནེ་མ་ཞི་བ་ནང་མཉམ་པོ་ཏེ་ནེ་འདུག་སྟེ་ཡོད་ན་ཏེ་བོའི་ནང་ཏེ་ནེ་པུ་ལིས་ཡོངས་ཏེ་ཏེ་ན་ཐེ་གཏོགས་བཏང་ཅེས་པོ་བདེན་པ་ངའི་བསམ་པའི་ནང་འགལ་ཏེ་ནོག་ས་མ་རག་ལེ། ཏེ་བོ་ནང་མཉམ་པོ་ཏེ་ནེ་ཡང་སེར་སྐྱའི་ཅན་ནི་སྤེ་ར་ཞིག་ཏེ་བོ་སོང་ལེ། བསོད་ནམས་དབང་ཕྱུག་སྐུ་མདུན་ཏེ་ནེ་ཧའུས་ཨེ་རེསྚ་ཅོས་ཏེ་ལེ། ཁོ་རང་གུན་ནི་ཁང་པའི་ནང་ནེ་ཕི་ལོག་ག་བིང་མི་ཉན་ཟེར་རིན་དང་ཁང་པའི་ནང་པུ་ལིས་བཏང་སྟེ་བཀག་སྟེ་བོར་ཏེ་འདུག། ཅི་ཡ་ཞུ་ན་ཁོང་མཁར་གདོང་ལ་ཚང་མ་ཐུག་གི་ཟེར་ནོག། མཁར་གདོང་ལང་གོ་ཏེ་ནེ་ཉི་མ་ལྔ་ལྟོགས་རི་ཡ་ཁོང་བཞུགས་ཅེས་ཡོད་པིན། ཏེ་བོ་འདུག་མི་བཅུག་ཅེས་སི་ཕི་ཡ་ཁོང་ནང་ན་བཀག་སྟེ་བོར་ཅེས་པོ་ཏེ་བོ་ཁྲིམས་ནེ་འགལ་ཏེ་ནོག། གལ་ཏེ་མཁར་གདོང་ལང་གོ་བཞུགས་ཅེས་པོ་ཁོང་ལ་བསོད་ནམས་དབང་ཕྱུག་གི་སྲོག་གི་ཕི་ཡ་འཇིགས་པ་ཅན་མཐོང་བ་ན་ང་ཏང་ཡང་ན་ས་ཞིག་ཨེཌ་མི་ནིས་ཊྲེ་ཤན་ནི་ཁོང་ལ་མོལ་ཉན་ཅེས་ཟེར་ནོག། སའུཐ་པུ་ལུ་ཙོགས་ཤིག་ཡ་ཏེ་མོ་ཞིག་ག་འདུག་ཟེར་ཏེ། ཏེ་ནེ་ཏེ་བོ་མ་ནེ་འདུག་མ་བཅུག་ག་ཁོང་ནེ་ཁང་པའི་ནང་སྐར་ཏེ་བོར་ཅེས་པོ་ངའི་བསམ་པའི་ནང་ང་ཚང་མའི་སང་སྐྱོ་མོ་ཅན་ཏེ་བོའི་ཕི་ཡ་ཨིན་ནོག་ལེ། ཅི་ཡ་ཞུ་ན་རྒྱ་གར་རི་ཏེ་ནེ་རི་པབ་ལིག་ཌེ་ང་ཏང་26ཇན་ཝ་རི་རྩིས་བཞག་ག་ལེ། ཀ་བོ་རྒྱ་གར་ལ་རྩ་ཁྲིམས་ཏེ་ནེ་ཐོབ་སྟེ་ཏེ་བོ་ང་ཏང་མི་མང་རྒྱ་གར་རི་མི་མང་སི་ཀ་ཏེ་ཞག་ག་ཏེ་ཞག་ནེ་ཡང་ལ་གུ་སོང་སྟེ་ནོག། ཏེ་ཞག་པ་ང་ཏང་ཏེ་རྩ་ཁྲིམས་སི་དབང་ཆ་བཏང་ཁན་བོ་ཏེ་ནེ་མ་རྩི་ཡ་ཏེ་ནེ་ང་ཏང་ཏེ་ན་ང་ཏང་སུ་ཞིག་ག་ཏེ་ནེ་དྷར་ན་འདུག་ཅེས་སུ་ཞིག་ག་སྤེ་ར་ཟེར་ཅེས་ཏེ་དབང་ཆ་བཏང་སྟེ་ཡོད་ཀྱག། ཏེ་ཞག་པོ་རྩིས་བཞག་ག་ཏེ་དབང་ཆ་ཚང་མ་ང་ཏང་ཀ་ནེ་ལྐོག་སྟེ་ཁྱེར་ཅེས་པོ་བདེན་པ་ང་ཏང་ཕི་ཡ་མ་ཚོད་ཆད་ཆེན་མོ་ཨིན་ནོག་ས་མ་རག་ལེ། ཏེ་བོ་ང་ཏང་ལགས་པ་ངའི་བསམ་ན་ཚང་མ་ཏེ་བོ་མ་ཕེབས་ཤོག་གོ་ཤེས་ནོག། ཏེ་བོ་མན་པ་ཏེ་ནེ་བསོད་ནམས་དབང་ཕྱུག་ནང་མཉམ་པོ་ཡོད་ཁན་ནི་ཁོང་ནེ་ཕྱག་ལས་མཛད་ཁན་ནི་ཡང་ཁྲོ་པ་གུན་ལའང་ཏེ་ནེ་པུ་ལིས་སི་མ་ནེ་མང་པོ་ཟུམ་སྟེ་བོར་ཏེ་ཏེ་ཟུག་ག་ནགས་སྟན་ཏོག། ཏེ་ནེ་ཨི་ནང་ང་ཕྱི་རྒྱལ་པ་སུ་མང་དང་ང་ཞ་ནང་མཉམ་པོ་བཞུགས་ཏེ་ཡོད་པིན་ལེ། འདོན་ཐང་མ་འདོན་ན་ཏེ་ཕྱི་རྒྱལ་པ་གུན་ལའང་ཏེ་ནེ་ཐན་ཐན་ལིང་ལིང་བཏང་སྟེ་ཁོང་ནང་དྲི་སོ་མང་པོ་ཞིག་བཏང་སྟོག་པུ་ལིས་སི། ཏེ་གུན་ནང་ངའི་བསམ་པའི་ནང་ང་ཏང་ཕྱི་རྒྱལ་ལི་ཡུལ་གུན་ནང་མཉམ་པོ་ང་ཏང་རྒྱ་གར་བོ་མ་མང་ལུགས་ཅན་ནི་ཡུལ་ཞིག་ཨིན་མོལ་ལད་ན་ཏེ་ནེ་ཏེ་ཙོགས་སི་སྤེ་ར་གུན་བདེན་པ་ང་ཏང་རྒྱ་གར་རི་ཕི་ཡ་རྒྱ་གར་རི་ཨི་མེཇ་ཅེ་ཕི་ཡ་ཏེ་བོ་རྒྱལ་ལ་མ་ནོག་ས་མ་རག་ལེ། ཏེ་བོ་ང་ཞ་ཧྲན་ཏེ་མ་ཕེབས་ཤོད། ཏེ་བོ་མན་པ་ཏེ་ནེ་ཚོགས་འདུ་སི་མི་མང་ལ་ཞུ་བ་ཕུལ་ཁན་ནང་བཞིན་མི་མང་པོ་ཞིག་ལེ། ང་ཏང་ཟངས་དཀར་ལ་ཨིན་འགྲོ་ཡ་ང་ཏང་ཨི་ནེ་ལེ་ནི་ཉེ་འཁོར་ལ་ང་ཏང་ཅི་ལོ་ང་ཏང་ཁྲིག་སེ་ཉེ་མོ་ང་ཏང་ཡུལ་ང་མིང་བོ་ཏུ་བ་མི་རག་ལེ། སྟག་མོ་ཨིན་ཏེ་རག་ལེ། མི་མང་པོ་ཞིག་མཚན་ལ་ཁེ་ཀ་ནལ་གཟིམས་ཏེ་བཞུགས་ཏོག། བསོད་ནམས་དབང་ཕྱུག་གི་ཏེ་ནེ་རྒྱབ་སྐྱོར་ལ་ལེ། ཏེ་བོ་ཅང་བཞུགས་ཏེ་བོ་ཅང་མི་གུན་ནེ་ཀ་ནུན་ནང་འགལ་པའི་ལས་ཤིག་ཁྲིམས་ནང་འགལ་པའི་ལས་ཤིག་ཅོས་ཏེ་མ་ནོག། ཏེ་གུན་ནང་པུ་ལིས་སི་ཚོད་ཆ་བཏང་སྟེ་དུག་མི་ཉན་ཟེར་ཏེ་ཏེ་ནེ་དམ་ཀི་ཙོགས་མང་པོ་བཏང་དུག། ཏེ་གུན་ནང་ང་ཞེ་བདེན་པ་ཀན་ཌེམ་ཅོ་ལེ། ལ་དྭགས་ནང་པའི་ཚོགས་འདུ་སེ་ཏེ་ཙོགས་པོ་ཏེ་ནེ་མི་མང་སེ་ཀ་ནེ་དབང་ཆ་ང་ཏང་རྩ་ཁྲིམས་སེ་བཏང་མཁན་གུན་བཀོག་ཅེས་སེ་ཏེ་ནེ་བརྩོན་འགྲུས་ཅོ་ན་ཏེ་བོ་ངའི་བསམ་མ་རག་ལེ། ང་ཏང་ལ་དྭགས་པ་ཚང་མས་ཏེ་བོ་མ་བབས་ཤོག་གོ། ཏེ་བོ་མན་པ་ཏེ་ནེ་ཟངས་དཀར་པ་ཨི་རུ་ལེ་ཡ་དུག་མཁན་ནི་ཏེ་ནེ་སིལ་མཁན་ནི་ཕྲུ་གུ་གུན་ལའང་པུ་ལིས་སེ་ཚོད་ཆ་མང་པོ་བཏང་དུག་ལོ། ཁྱོ་རང་གུན་ནི་ཟེར་ཏེ་ཟངས་དཀར་ལ་མི་གུན་ཁེ་ཀ་གཉིད་ལོག་སེ་དུག་ཀྱག་ཟེར་ཏེ་ཏེ་བོ་བདེན་པ་མ་སྐྱོ་མེད་སྤེ་ར་ཨིན་ནོག། ཏེ་ནེ་ཨི་ཚང་མ་ཏེ་ནེ་ལ་དྭགས་ནང་པའི་ཚོགས་འདུ་སེ་མ་ཧྲན་ཏེ་མ་བབས་ཤོག་ལེ།